འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ། སེམས་བསམ་སློབ་གཉེར་ཡང་ན་ཐོས་བསམ་མཛད་མཁན་ནི་ཆོས་གྲོགས་ཕོ་མོ་རྒན་གཞོན་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་ཏང་ཉི་མ་30་པའི་ཞག་པོ་ད་ང་ཏང་ཤ་ཅེས་སི་ཆོས་སི་ཚིར་ཀ་བོ་ཁྱེར་ཏེ་ན། ད་བྱང་སེམས་འཕགས་པའི་ས་ཡི་སྨོན་ལམ་གྱི་རིག་པ་ཉམས་སུ་ལེན་ཚུལ་བའི་ནང་ནས་ད་ལྟེ་བ་ང་ཏང་དྲུག་ཡོད་མཁན་ནང་ནས་དྲུག་ཡོད། ད་དང་པོ་ག་བོ་ཁྱེར་ཏེ་ན་ང་ཏང་བྱང་ཆུབ་སེམས་དཔའི་རྣམ་ཐར་ལ་འཇུག་པ་ཞུ་མཁན་བོ་ཡིན། ད་ལྟེ་བའང་བརྒྱད་ཡོད་པའི་ནང་ནས་དེ་རིང་ང་ཏང་གསུམ་པའོ། ཀ་བོ་ཁྱེར་ཏེ་ན་སངས་རྒྱས་ཀྱི་གསུང་ལ་འཇུག་པ་ཞུ་མཁན་བོ་སོང་ང་ལེ། རྩ་བ་བཅོ་ན། གསུང་གཅིག་ཡན་ལག་རྒྱ་མཚོའི་སྒྲ་སྐད་ཀྱིས། རྒྱལ་བ་ཀུན་ཡང་ཡན་ལག་རྣམ་དག་པ། འགྲོ་བ་ཀུན་གྱི་བསམ་པ་ཇི་བཞིན་ཡང་། སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི་ཞུ་མཁན་ནི་རྩ་བ་སོང་ང་ལེ། ད་ཨིན་ན་དོན་དག་ནི་ཅི་ཞུས་ཏེ་ནོག་ཞུ་ན། ད་སངས་རྒྱས་ཧ་ལ། ང་ཏང་སངས་རྒྱས་སི་ད་གསུང་དེ་ནང་ནས་ཐེག་པ་ཆེན་པོའི་གསུང་ལ་ཡང་ན་ཐེག་པ་ཆེན་པོའི་ཆོས་བསྟན་མཁན་ཡང་ན་དེ་ཆོས་པོ་ཀ་བོ་ཆོས་པོ་ཉམས་ལེན་བཅོས་ཏེ་སེམས་ཅན་ཚང་མ་ཕན་ཐོགས་ཅེས་ཅན། སེམས་ཅན་ཚང་མ་ལ་ཡ་ཕན་ཐོགས་ཅེས་སི་དམིགས་ཡུལ་ཁུར་ཏེ་ཕན་ཐོགས་ཐུབ་མཁན་ནི་སངས་རྒྱས་སི་གོ་འཕང་པོ་ཐོབ་སྟེ། ད་འགྲོ་བ་སེམས་ཅན་ཐམས་ཅད་སྡུག་བསྔལ་ལས་ཐར་བཅུག་མཁན། ད་དེ་ཙོགས་སི་ནུས་པ་ཚང་མ་ཚང་སྟེ་ཡོད་མཁན་ནི་སངས་རྒྱས་སི་དེ་ཙོགས་སི་གསུང་ལ་གསུང་ང་། ཉི་མ་གཅིག་དང་གཉིས། ལོ་གཅིག་དང་ལོ་གཉིས། སྐྱེ་བ་གཅིག་དང་གཉིས་མ་ན་ལ་བསྐལ་པ་ནས་བསྐལ་པའི་ཚགས་པ་འདུག་ག་ལེ། རྟག་ཏུ་ཟེར་ན་བསྐལ་པ་ནས་བསྐལ་པའི་ཚགས་པ། དེ་ཙོགས་སི་གསུང་ཀུན་སངས་རྒྱས་སི་ཀ་ནས་རང་ར་ཉན་ཅེས། དེ་ནས་བསམ་པ་སལ་ཅེས། དེ་ནས་སྒོམས་ཏེ་དེ་ནས་དེ་ཙོགས་སི་གོ་འཕང་ཐོབ་ཅེས་སི་ཕི་ཡ། དེ་ཙོགས་སི་སངས་རྒྱས་སི་གསུང་ཀུན་ན་འཇུག་ཅེས་ཤ་ཞིག་ཟེར་མཁན་བོ་དེ་རིང་ངི་ཤོ་ལོ་ཀ་གཅིག་གི་དོན་དག་པོ་དེ་ཡིན་ནོག། ད་བདེན་པའི་སངས་རྒྱས་པོ་ང་ཏང་སངས་རྒྱས་སི་གོ་འཕང་ད་སེམས་ཅན་ཐམས་ཅད་ལ་ཡི་ཕན་ཐོགས་ཅེས་སི་ཕི་ཡ་ཡང་ན་སེམས་ཅན་ཐམས་ཅད་ལ་སྡུག་བསྔལ་མེད་མཁན་ཅོ་ཅེས་སི་ཕི་ཡ་ང་ཏང་སངས་རྒྱས་སི་གོ་འཕང་ཐོབ་ཤིག་ཟེར་ཅིག་བྱང་ཆུབ་ཀྱི་སེམས་ཙོགས་པོ་ད་ཞག་དང་ནས་སྐྱེས་ཏེ། ད་འོ་ན་སེམས་ཅན་ཐམས་ཅད་དེ་ཕི་ཡ་སངས་རྒྱས་སི་གོ་འཕང་ཐོབ་ན་འོ་ན་སངས་རྒྱས་སི་གོ་འཕང་ཐོབ་ཚར་ཏེ་སྟིང་ནས་སེམས་ཅན་ཐམས་ཅད་ལ་དོན་དག་ག་ཟུག་གི་ཅོ་ཡན་ཅོ་ཀྱག་ག་ཟུག་གི་ཅོ་ཡན་ཅོ་ཀྱག་ཟེར་ན་འདི་ཞག་གཉིས་ཞུ་བ་ཙོགས་ལ་ཡ། ཆོས་ཉིད་བདེན་པ་བསྟན་པས་གྲོལ་བར་འགྱུར་ཟེར་ཞུ་བས་ད་ཆོས་བསྟན་ཏེ་ཅིག་ང་ཏང་སངས་རྒྱས་སི་སེམས་ཅན་ལ་ཕན་ཐོགས་ཅེས་ཤིག་མ་ནེ། ཚེར་མང་འཐེན་ན་ཙོགས་ལ་སྡུག་བསྔལ་འཐེན་བཏང་ཅེས་ཤིག་མེད་ཀྱག་ལ། གོན་ལག་འཁྲུ་བ་ཙོགས་ལ་སྡིག་པ་འཁྲུ་བཏང་ཅེས་ཤིག་མེད་ཀྱག་ལ། སངས་རྒྱས་སི་ཡོན་ཏན་པོ་རྟོགས་པའི་ཡོན་ཏན་པོ་ཡིན་བ་ང་ཏང་སྤོས་བཏང་ཙོགས་ང་ཏིའི་སེམས་ན་སངས་རྒྱས་སི་སེམས་པོ་བཞེས་བཏང་ཙོགས་དེ་ཟུག་གང་མེད་ཀྱག། འོ་ན་ཐབས་གཅིག་མ་ནེ་མེད་ཀྱག། སངས་རྒྱས་སི་དོན་སེམས་ཅན་ནི་དོན་ཅོ་ལ་ཆོས་གསུང་ཅེས་པོ་མ་ནེ་མེད་ཀྱག་ཞུ་མཁན་པོ་སོང་ང་། ད་དེ་རིང་ཤོ་ལོ་ཀ་བོའི་ཅི་ཞུས་ཏེ་ནོག་ཞུ་ན་ད་སངས་རྒྱས་སི་ཆོས་ཤིག་སལ་ཏེ་སེམས་ཅན་ནི་དོན་དག་མཛད་ད་ན། ད་སངས་རྒྱས་སི་ཆོས་པོ་ད་ཆོས་སལ་བཏང་ནང་སེམས་ཅན་ཕལ་པ་ཅིག་གི་ཆོས་སལ་བཏང་ན་ཁྱད་པར་ཅི་ཡོད་ཀྱག། སངས་རྒྱས་སི་ཆོས་སལ་བཏང་པས་ན་དམིགས་བསལ་ལ་ཅི་ཡོད་ཀྱག་ཧ་ལ། སངས་རྒྱས་སི་ཆོས་བཤད་ཅེས་པོ་ང་ཏང་སེམས་ཅན་ཅིག་གི་བཤད་དེ་སང་སངས་རྒྱས་སི་ཆོས་བཤད་ཅེས་པས་ན་ཁྱད་པར་པོ་སྤེ་ར་གཅིག་སོང་ང་ལེ། ཡང་དེ་སངས་རྒྱས་སི་སལ་ཅེས་སི་ཆོས་པས་ན་ནུས་པ་ག་ཟུག་ཞིག་ཡོད་ཀྱག། འདུག་བ་ལེ། ཁྱད་ཆོས་ག་ཟུག་ཞིག་ཡོད་ཀྱག། འོ་དེ་སྐོར་ལ་དེ་རིང་ངི་ཟུག་པོ་ནོག་ལེ། ད་གཙོ་རྩ་བའི་ཆ་ནས་ང་ཏང་སངས་རྒྱས་སི་འདི་ཞག་གཉིས་ཞུས་པིན་ཐེངས་མ་གཅིག། སངས་རྒྱས་སི་མཛད་པ་མ་ནེ་གྲངས་ལས་འདས་པ་ཅིག་མཛད་པ་སྟན་ན་མཛད་དེ་ཡོད་ཀྱག་སྟེ། ཡིན་ན་ཡང་དེ་མཛད་པ་ཚང་མའི་ནང་ནས་ཡང་དེ་ནས་ཚང་མའི་སང་སེམས་ཅན་ལ་ཕན་ཐོགས་ཤོས་འདུག་བ་ལེ། ཕན་ཐོགས་ཆེ་ཤོས་ཀྱི་མཛད་པའོ་གསུང་གི་མཛད་པའོ་ཡིན་ནོག་འདུག་བ། ཆོས་སྐོར་སྐོར་བའི་མཛད་པའོ་ཡིན་ནོག། དེ་རིང་གལ་ཏེ་འཛམ་གླིང་ག་སངས་རྒྱས་སི་ཆོས་པོ་ལུས་ཏེ་ཡོད་ན་སངས་རྒྱས་སི་ཆོས་སྐོར་སྐོར་བའི་མཛད་པ་བརྟེན་ཏེ་ཡོངས་ཏེ་ནོག་སྐྱོད་ད་ལེ། ཤོད་པ་སང་སངས་རྒྱས་སི་ཆོས་སྐོར་སྐོར་བའི་མཛད་པ། ཆོས་སྐོར་ད་ཆོས་ཀྱི་སྐོར་ལ་ད་ཆོས་གསུང་ཅེས་པོ་ཁོ་རང་ཧ་ལས་པའི་མཛད་པ་གུན་ནང་ནས་མཆོག་ཏུ་གྱུར་བ། འོ་དེ་མཛད་པ་འོ་ཡིན་ཀྱག་ལེ། བདེན་པ་དེ་ནི་རང་རང་མདང་དེ་རིང་ཡང་སྨོན་ལམ་བཏབ་ཟེར་ན་དེ་ནི་བདེན་པ་ཁོ་རང་རང་རང་ཤེས་མཁན་པོ་མི་གཞན་མ་ཤ་ཅི་ཞིག་ཆ་ཞིག་ཟེར་མཁན་པོ། དག་ས་ནས་ནང་ཙམ་ཞིག་ཤེས་མཁན་པོ་དེ་ནི་མི་ཡ་ཤད་དགོས་ཤེས་ཧ་ལས་པའི་ཁག་ཅན་རྒྱག་ལ། དེ་དེ་བས་རྒྱུ་དུས་ནི་འབྲས་བུ་ཙོགས་པོ་དེ་ནི་རྟིང་མ་སྐྱེ་བ་རྟིང་མ་ནས་རྟིང་མ་རང་རང་མི་གཞན་མའི་ཀ་ནས་ཡང་ན་དགེ་རྒན་གཞན་མའི་ཀ་ནས་ཆོས་ཉན་ཅེས་ཡོང་བ་རྒྱག་ལ། ཡོང་བ་མ་ཟད་དེ་ཤ་ཅེས་པོ་ཡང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 ་མི་གཞན་མ་ཤ་ཅེས་དེ་ཟེར་དེ་ཟུག་ཏན་ཏན་ཡོང་བ་རྒྱག་ལེ། དེ་ཀ་བའི་ཀ་ནི་དེ་ནི་རང་ཐར་བ་ཐོབ་ཅེས་སི་རྒྱུ་ནང་དེ་ནི་གཞན་ཐར་བའི་ས་ལ་འགོད་ཅེས་སི་རྒྱུ་གཉིས་ཀ་ཞིག་འགྲུབ་པ་རྒྱག། ཁྱོད་ཚོ་ཚང་དེ་མ་ནི་ཁག་ཅན་ནང་ནས་ཁག་ཅན་ཅིག་ཡིན་རྒྱག་ལེ། ཞུ་ད་འོ་དེ་སྤེ་ར་གཅིག་སོང་། ད་དེ་རིང་དེ་ནི་རྩ་བ་ཁོ་རང་དོན་དག་པའི་ཀ་ང་དང་ཚིག་གསུམ་ཞུས་ན། ད་སྤྱི་བཏང་ནས་དག་ས་ཡིའུ་ཞུ་མཁན་པོ་བྱང་སེམས་འཕགས་པའི་ས་ཐོབ་པ་ན་མཉམ་པོ། དེ་ནས་ང་དང་ལོངས་སྐུ་ཀ་ནས་ཆོས་ང་དང་དངོས་སུ་ཞུ་ཅེས་འདུག་ག་རེ། ད་ང་དང་ཞུ་བ་ཙོགས་ལ་ཡ་ངེས་པ་ལྔ་ལྡན་གྱི་ལོངས་སྐུ། ད་ལོངས་སྐུ་ཟེར་མཁན་པོ་དག་ཞིང་རྟེན་ལ་ཡོད་མཁན་ནས་ཨེ་ནས་སངས་རྒྱས་སི་མཚན་བཟང་པོ་དང་དཔེ་བྱད་དེ་ 80 ཚང་མ་ཞིག་གདུལ་བྱ་མཐོང་ཅེས་ཡོད་མཁན་ཅིག་དེ་ཟུག་རྣམ་པ་ཞིག་སྟན་ཏེ་བཞུགས་ཡོད་མཁན། དེའང་གདུལ་བྱ་ང་དང་དེ་སངས་རྒྱས་སི་འཁོར་ལ་ཡོད་མཁན་པོ་ཚང་མ་བྱང་སེམས་འཕགས་པ་འདུག་ག་ལེ། ང་དང་སོ་སོ་སྐྱེ་བོ་མི་དང་མི་ཕལ་པ་དང་ཉམས་ལེན་པ་ཕལ་པ་ཞིག་མ་ནི་མེད་ད་ལ་མཐོང་ལམ་ནང་སྒོམ་ལམ་ཐོབ་ཚར་མཁན་ཤ་སྟག། འོ་དེ་གུན་ན་ད་ཆོས་སལ་ཙ་ནས་དེ་སངས་རྒྱས་པའི་གསུངས་ཙ་ནས་ད་ཅི་དེའུ་ཡང་ཕྱོགས་གཞན་ཅིག་ནས་སངས་རྒྱས་ཀ་ཟུག་ཞིག་སངས་རྒྱས་ཤིག་ཡིན་ནའང་ད་སངས་རྒྱས་སི་གསུང་གི་ནུས་པ་ཀ་ཟུག་ཞིག་ཡོད་ཀྱག་ཞུ་མཁན་པོ་ཡིན་ནོག་ཡ་རེ། དེ་ནས་གསུང་གཅིག་ཡན་ལག་ཟེར་ཏེ་འདུག་ག་ལེ། གསུང་གཅིག་ཟེར་ན་ཨེ་ནས་སངས་རྒྱས་སི་གསུང་གཅིག་ཟེར་མཁན་པོ་གསུང་གི་ཆ་ཤས་གཅིག་ལེ་འདུག་ག། གསུང་གི་ཆ་གཅིག། ཨོ། གསུང་ཆ་གཅིག་ཞུ་དུ་ནོ་ཧ་ལ་གསུང་གཅིག། དེ་ནས་སངས་རྒྱས་སི་གསུང་གི་ཆ་གཅིག་མ་ནས་མེད་ན་ཡང་ཟེར་དུ་ནོ། ཆ་གཅིག་མ་ནས་མེད་ན་ཡང་ཟེར་དུ་ནོ། དེ་དེའུ་ཡོན་ཏན་ཀ་ཟུག་མང་པོ་ཡོད་ཀྱག་ཟེར་ན། དེ་ནས་ཡན་ལག་རྒྱ་མཚོའི་སྒྲ་སྐད་ཀྱིས་ཞུ་དུ་འདུག་ག་ལེ། དེ་ནས་གསུང་གཅིག་ཡིན་ནའང་དེ་ང་དང་སྤྱི་བཏང་བྱས་ན་ཡན་ལག་60་དང་ལྡན་པ་ཟེར་ཏེ་ནམ་རྒྱུན་ནས་ང་དང་ཞུ་ནོག་འདུག་ག་ལེ། ད་ཡན་ལག་60་ཟེར་མཁན་པོ་སྤྱི་བཏང་ནས་ཡན་ལག་ད་དེའུ་ཡན་ལག་60་ཙམ་མ་ནས་མ་ཚད་ད་ཡན་ལག་གྲངས་ལས་འདས་པ། ད་དཔེར་ན་ཞུ་ན། དེ་ནི་ད་མི་ཕལ་པ་ཞིག་གིས་ང་དང་ཕལ་པ་ཞིག་གིས་ཆོས་ཟེར་ན་མཉམ་པོ་མི་རྟག་པ་ཟེར་ཞུ་ན་མཉམ་པོ་གསུང་ཁོ་རང་ནུས་པའི་ནང་ཨ་ངོ་ཆོག་མི་བོ་མི་རྟག་པ་ཟེར་མཁན་ཅིག་ཧ་གོ་ན་མ་ནས་དེ་ཀ་དེ་སང་ཐེ་བ་ཞིག་ཧ་གོ་ཅེས་མ་ནས་མེད་མཁན་ཅིག་འདུག་ག་ལེ། དེ་ཨ་ངོ་ཆོག་མི་ད་མི་ཉན་མཁན་བོ་ཡང་གཞན་མ་ཞིག་གོ་ཉིན་ཡོད་ན་ཡ་ཁོ་མི་རྟག་པ་ཟེར་ཏེ་ཁོ་ཧ་གོ་ཅེས་མེད་ན་ཁོ་གཞན་མ་ཞིག་ཚོར་ར་མེད་ཀྱག་ལ། དེ་ན་མི་རྟག་པ་ཟེར་མཁན་མ་ནས་ཚོར་ར་མེད་ཀྱག། སངས་རྒྱས་སི་གསུང་བ་དེ་ཙམ་གསུང་བའི་ཆ་ཤས་གཅིག་མ་ནས་མ་ཡིན་ན་ཡང་། དེ་ནས་ད་དཔེར་ན་ཡི་གེ་གཅིག་ཡིན་ན་ཡི་གེ་མི་འདྲ་བ་མི་འདྲ་ད་ཁོ་སེམས་ཅན་ལ་ཁམས་ནང་མོས་པ་བསྟུན་ཏེ་འདུག་ག་ལེ། སེམས་ཅན་ལ་ཀ་ཟུག་ཞིག་ཁམས་ཡོད། ཀ་ཟུག་ཞིག་མོས་པ་ཡོད། རིག་པ་ཀ་ཟུག་ཞིག་ཡོད། འདུག་ག་ལེ། ཡང་ན་བསམ་པ་ཀ་ཟུག་ཞིག་ཡོད། ཡང་ན་སེམས་ཅན་རང་རང་བག་ཆགས་ཀ་ཟུག་ཞིག་ཡོད། དེ་ཡོད་ནང་འཚམས་པ་འདུག་ག་ལེ། དེའུ་ནང་ཅིག་འབྲེལ་ཏེ། དེའུ་ནང་མཚམས་སུ་ད་ཁོ་རང་སེམས་ཅན་རང་རང་ཀ་ཟུག་ཞིག་ཚོར་ན་ཕན་ཐོགས་ཆེ་ཡོད། ཀ་ཟུག་ཞིག་ཚོར་དགོས་ཤེས་ཡོད། ཀ་ཟུག་ཞིག་ཚོར་ན་དེ་ནི་ཁོ་པའི་ལས་སྒྲིབ་དག། ཀ་ཟུག་ཞིག་ཚོར་ན་དེ་ནི་ཁོ་པའི་ཆོས་པོ་རྒྱལ་ལ་ཆུ་ཚོད་ཧ་གོ། དེ་ཟུག་ཞིག་སེམས་ཅན་རེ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 ་དཔེར་ན་མི་1000་ག་སངས་རྒྱས་སི་ཆོས་གསུང་བ་ན་མཉམ་པོ་སངས་རྒྱས་སི་གསུང་བསམ་གྱིས་ད་གསུང་གི་གསང་བ་བསམ་གྱིས་མི་ཁྱབ་པ་ཞུས་ཏེ། ཅི་ཞིག་ཞུ་ན་ད་སེམས་ཅན་1000་ག་སོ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 ་ད་དཔེར་ན་དཔེ་མི་རྟག་པ་ཟེར་ན་མཉམ་པོ་ཨོ་ང་དང་ལྕང་མ་གུན་མི་རྟག་པ་ནོག། ཡང་ན་མིའི་ཚེ་བོ་མི་རྟག་པ་ནོག་ཞུ་ན་མཉམ་པོ་ད་མི་གཅིག་ག་མིའི་ཚེ་མི་རྟག་པ་ཞུ་ན་མཉམ་པོ་ཆོས་རྒྱལ་ལ་ཧ་གོ་གོ་མཁན་ནི་མི་བོ་ཡང་ན་དེ་བོ་མཉམ་པོ་བག་ཆགས་རྒྱལ་ལ་ཡོད་མཁན་བོ། དེ་ནས་མིའི་ཚེ་མི་རྟག་པ་ཞུ་མཁན་ཅིག་གོ་བ་དེ། དེའུ་མ་ནས་ལ་ཁ་ཅིག་ཡང་མེན་ཏོག་མི་རྟག་པ་ཞུ་ན་མཉམ་པོ་ཅིག་མི་རྟག་པ་བོ་རྒྱལ་ལ་ཧ་གོ་མཁན་ནི་མི་བོ་ཡང་ན་མེན་ཏོག་གོ་བ་དེ། ཡང་ཁ་ཅིག་མེན་ཏོག་མེན་ན་ལ། ང་དང་མིའི་གཟུགས་པོ་མི་རྟག་པ་ཟེར་མཁན་བོའི་ཕྱོགས་ག་ ང་ཏང་སྒོམས་ཏེ་ཡང་ན་དེའི་ཕྱོགས་བག་ཆགས་ཤུགས་ཆེན་མོ་ཡོད་མཁན་པོ་ཨེ་ནི་མིའི་གཟུགས་པོ་མི་རྟག་པ་གོ་ཀྱག། ཡང་ན་དེའོ་མ་ནེ་ལ་མི་ཁ་ཅིག་གི་བསམ་པ་ཁུར་སྟངས་ཡང་ང་ཏང་རྣམ་ཤེས་འདུག་ག་ལེ། དུས་མི་རྟག་པ་ཞུ་ན་ཡང་ཅིག་རྒྱལ་ལ་ཧ་གོ་ག་ནི་མི་བོ་ཡང་ན་དེའི་ཕྱོགས་བསམ་པ་ནང་ཁམས་ནང་མོས་པ་ཡོད་མཁན་ནི་མི་ཕྱོགས་ཨེ་ནི་དུས་མི་རྟག་པ་གོ་ཀྱག། ཡང་དེ་ཟུག་མ་ནེ་ལ་ཁ་ཅིག་ག་མེ་དང་ཆུ་དང་ཆུའི་སྒྲ་དང་འདུག་ག་ལེ། མེ་སི་མདོག་དང་དེ་ཟུག་མི་རྟག་པ་ཟེར་ན་ཅིག་རྒྱལ་ལ་ཧ་མི་རྟག་པ་ཞུ་མཁན་པོ་རྒྱལ་ལ་ཧ་གོ་ཐུབ་མཁན་ནི་ང་ཏང་ཁམས་ནང་དེ་ཟུག་ཡོད་མཁན་གོ་དེ་ཟུག་གོ་ཀྱག། ཡང་རིག་པ་རྣོན་པོ་རྣོན་པོ་གོ་ན་དེ་སང་ཕྲ་མོ་ཕྲ་མོ་ཞིག་གི་སྟེང་མི་རྟག་པ་ཞུ་ན། ཡང་རིག་པ་པས་ཡང་ཅིག་རིག་པ་མ་ནེ་རྣོན་པོ་མེད་མཁན་རིག་ན་དེ་ནི་ལྕང་མ་ང་ཏང་ལྕང་མ་ཆུ་ནེ་ཀུ་ལེ་ལྕང་མ་ཆེན་མོ་ཆེ་རུ་སྟེང་ནི་ལྕང་མ་གས་ཏེ་དུ་ཆེ་རུ་དེ། དེ་ཟུག་ཞིག་ང་ཏང་གོ་ཀྱག། སོ་ད་དོན་དག་རྡོག་རྡོག་ཞུ་ན་ཅི་ཞུ་དུ་ནོག་ཞུ་ན། ཡན་ལག་ཁོ་རང་ཆ་ཤས་ཡང་ན་ཡོན་ཏན་པོ་ཁོ་རང་རྒྱ་མཚོ་ཙོགས་ལ་ཡ་འདུག་ག་ལེ། ཡང་ཁ་ཅིག་ག་ཡང་ཡིག་འབྲུ་ཐ་དད་པ་འདུག་ག་ལེ། ཁ་ཅིག་པེ་དེ་ཟུག་མ་ནེ་ཚད་མེད་པ་ཞིག་གོ་ཤེས་ཡོད་པ་སང་མ་ནེ་ཚད་མ་ནེ་མེད་མཁན་ནི་རྒྱ་མཚོ་ཙོགས་མ་ནེ་སྐམ་སྟེ་ཟད་དེ་ཆ་ཅེས་མ་ནེ་མེད་མཁན། དེ་ཙོགས་ལ་སངས་རྒྱས་སི་གསུང་གི་ཡན་ལག་པོ། པེ་ཁོ་རང་ཡིག་འབྲུ་དང་ཡིག་འབྲུ་པེ་སེམས་ཅན་གྲངས་ལས་འདས་པ་པེ་སོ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 ་གོ་ཤེས་ཡོད་མཁན། དོན་དག་གང་སེམས་ཅན་གྲངས་ལས་འདས་པའི་སོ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 ་གོ་ཤེས་ཡོད་མཁན། དཔེ་ཡིན་ནའང་སེམས་ཅན་གྲངས་ལས་འདས་པ་སོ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 ་གོ་ཤེས་ཡོད་མཁན་ཅིག་ཡིན་པ་སང་རྒྱ་མཚོ་ཙོགས་ཡ་ཚད་མ་ནེ་མེད་མཁན་ནི་རེད་དོ་ནོག། དེ་ཟུག་གི་སྒྲ་སྐད་དེ་ཡིན་ན་སངས་རྒྱས་སི་སྐད། ད་དེ་ནི་ཚིག་གཉིས་པ་ཡི་ཅི་ཞུ་རུག་ཟེར་ན། རྒྱལ་བ་ཀུན་ཡང་ཡན་ལག་རྣམ་དག་པ་ཞུ་ཟེར། ད་རྒྱལ་བ་ཞུ་མཁན་པོ་ཅི་ད་ང་ཏང་དག་ས་ང་ཏང་རྒྱལ་བ་རིན་པོ་ཆེ་ཞུ་མཁན་ནི་རྒྱལ་བ་ཅི་ཞུ་དུ་ནོག་ཞུ་ན། བདུད་བཞི་ལས་རྒྱལ་བ། ཉོན་མོངས་པའི་དགྲ་ལས་རྒྱལ་བ་འདུག་ག་ལེ། རྡོག་རྡོག་བཤད་ན་སངས་རྒྱས་ཞུ་དུ་ནོག། སངས་རྒྱས་ཀུན་ཞུ་མཁན་པོ་སངས་རྒྱས་ཀུན་གྱི་ཞུ་དུ་ནོག། ཀུན་གྱི་གསུང་། དག་ས་ང་ཏང་དབྱངས་ཟེར་མཁན་པོ་གསུང་དབྱངས་ཟེར་དུ་ནོག་ཧ་ལ། ང་ཏང་གསུང་པོ། སངས་རྒྱས་ཀུན་གྱི་གསུང་དབྱངས་པོ་ཟེར་དུ་ནོག། དེ་ནས་ཡན་ལག་རྣམ་དག་པ་ཟེར་ན། ཡན་ལག་ཚང་མ་རྣམ་པར་དག་སྟེ། ཡང་ན་སྐྱོན་མ་ནེ་མེད་མཁན་ནི་སངས་རྒྱས་སི་གསུང་པོ་ཞུ་དུ་ནོག། འདུག་ག་ལེ། འགྲོ་བ་ཀུན་གྱི་བསམ་པ་ཇི་བཞིན་ཡང་ཞུ་མཁན་པོ་དག་ས་ནི་ང་ལ་ཞུ་བ་ཙོགས་ལ་ཡ། འགྲོ་བ་ད་སངས་རྒྱས་སི་གསུང་པོ་མ་ནེ་སྐྱོན་མ་ནེ་མེད་མཁན། དེ་ཙོགས་སི་གསུང་པོ། ཨེ་ནི་འགྲོ་བ་སེམས་ཅན་ནི་བསམ་པ། འགྲོ་བ་སེམས་ཅན་ལ་ཡ་ཀ་ཟུག་ཞིག་ཕན་ཐོགས་ཅེས་སུ་དང་དེ་ཙོགས་སེ་ང་ཏང་ཁམས་ནང་འགྲོ་བ་སེམས་ཅན་ནི་རིག་པ་ནང་བསམ་པ་ནང་མོས་པ་ནང་འགྲོ་བ་སེམས་ཅན་ནི་རང་རང་གི་བག་ཆགས་ནང་དེ་བོའི་ནང་མཐུན་ཏེ་ཟེར་དུ་ནོག། འདུག་ག་ལེ། བསམ་པ་ཇི་བཞིན་ཟེར་ན། འགྲོ་བ་སེམས་ཅན་ནི་བསམ་པ་ནང་ཁམས་ནང་མོས་པ་ནང་བག་ཆགས་ནང་ཀ་ཟུག་ཡོད་ད་དེ་ན་ཙོགས་ལ་ཞུ་དུ་ནོག། འདུག་ག། བསམ་པ་ཇི་བཞིན་ཡང་ཟེར་ན། ཁོ་རང་བསམ་པ་ཀ་ཟུག་ཞིག་ཡོད་ཀ་ནང་དེ་ཙོགས་དང་མཐུན་པའི་ཡང་ནི་ཡང་གུན་ནི་ནང་ནས་ཡང་ངི་ཕྱོགས། གསུང་ཡང་གུན་ནི་ནང་ནས་གསུང་ངི་ཕྱོགས་པོ་ཞུ་དུ་ནོག། འདུག་ག། ཨེ་ནི། སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི་ཞུ་མཁན་པོ་ཅི་ཞུ་དུ་ནོག་ཞུ་ན། སངས་རྒྱས་འཕགས་པའི་ཧ་ལ། ང་ཏང་སངས་རྒྱས་འཕགས་པ་ཞུ་མཁན་པོ་དག་ས་ང་ཏང་གཟུགས་སྐུ་ནང་ལོངས་སྐུ་མ་ཅི་ད་གཟུགས་སྐུ་གཉིས་སྤྲུལ་སྐུ་ནང་ལོངས་སྐུ། འོ་ཀའོ་ཡིན་ནའང་ཟེར་དུ་ནོག་ཧ། ད་རྡོག་རྡོག་བཤད་ན་ཅི་ཞུ་དུ་ནོག་ཞུ་ན་སངས་རྒྱས་ད་ང་ཏང་ཙོགས་ལ་གཟུགས་པོ་ཡན་ལག་ལྔ་ཚང་སྟེ་ཡོད་མཁན་ནི་སངས་རྒྱས་པོ་ཡང་ན་ཀ་སངས་རྒྱས་སི་གསུང་རྒྱུན་ཆད་མཁན་ནི་ང་ཏང་སངས་རྒྱས་ཀོ་བོ་ཞུ་དུ་ནོག། སངས་རྒྱས་འཕགས་པའི་ཨེ་ནི་གསུང་ལ་ཞུ་ན་གསུང་ཀ་གསུང་པོ་ཞུ་ན་ད་ཐེག་པ་ཆེན་པོའི་གསུང་ལ་ད་ཅི་ཕི་ཞུ་ན་དག་ས་ཡི་ཀ་དམིགས་བསལ་ལས་ང་ཏང་ལོངས་སྐུ་ནང་སྦྱར་ཏེ་ཞུ་ང་ཏང་བཤད་ད་ན་མཉམ་པོ་ལོངས་སྐུའི་ཆོས་པོ་ཐེག་པ་ཆེན་པོའི་ཆོས་མ་ནེ་ཐེག་པ་དམན་པའི་ཆོས་པོ་མ་ནེ་གསུང་བ་མ་ནོག། ཞུ་བ་སང་དེ་བོའི་ཕི་ཡ། གསུང་ལ་ཞུ་མཁན་པོ་ཐེག་པ་ཆེན་པོའི་གསུང་ལ་ཞུ་དུ་ནོག། རྟག་ཏུ་ཞུ་ན་མཉམ་པོ་དུས་དེ་རིང་ཐོ་རེ་ཉི་མ་གཅིག་གཉིས་ཤིག་དང་སེམས་ཅན་གཅིག་གཅིག་ཐར་ཅེས་སི་ཕི་ཐར་ནང་ཐར་ད་ཚག་པ་སེམས་ཅན་གཉིས་ཐར་ད་ཚག་པ་དེ་ཟུག་མ་ནེ་ལ་དུས་རྟག་ཏུ་སེམས་ཅན་ཚང་མ་སེམས་ཅན་ཐམས་ཅད་ཐར་མ་ཐར་ཚག་པ་འདུག་ག་ལ། དུས་རྟག་ཏུ་སེམས་ཅན་ཐམས་ཅད་ཨེ་ནི་ད་སངས་རྒྱས་ཅེས་སི་དུས་ཚག་པ་མ་ནེ་ལ་སངས་རྒྱས་སི་སྟིང་ནེ་ཡང་དེ་ནི་ང་ཏང་སེམས་ཅན་ཐམས་ཅད་ད་སངས་རྒྱས་ང་ཏང་སངས་རྒྱས་ན་མཉམ་པོ་སེམས་ཅན་ཐམས་ཅད་སངས་རྒྱས་དགོས་ཤེས་ཨི་ཟུག་མེད་པ་སང་། ད་བཀྲ་ཤིས་ཞུ་མཁན་པོ་སངས་རྒྱས་སི་སྟིང་ནེ་དེ་ནི་ད་དོན་དག་པོ་ཅི་ནོག་ཞུ་ན་སངས་རྒྱས་སི་སངས་རྒྱས་དགོས་ཤེས་སི་ དམིགས་ཡུལ་བོ་སེམས་ཅན་ཐམས་ཅད་སྡུག་བསྔལ་ལས་ཐར་བཅུག་ཅེས་སི་ཕིའ་ཡིན་པ་སང་ད་སེམས་ཅན་ཐམས་ཅད་སྡུག་བསྔལ་ལས་ཐར་ཐར་ཚག་པ། སེམས་ཅན་གཅིག་ཀྱང་མ་ལུས་པ་གཅིག་ཅི་ཡང་མ་ལུས་ས་སྡུག་བསྔལ་ལས་མ་ཐར་ཚག་པ་ཐར་ཐར་ཚག་པ། ཨེ་ནས་རྟག་ཏུ་འཇུག་པར་བགྱི་ཞུ་ན་ཅི་ཞུ་ནོག་ཞུ་ན། དེ་ཙོགས་སེ་སངས་རྒྱས་སི་གསུང་དབྱངས་ཨེ་ནས་ཡན་ལག་60་དང་ལྡན་པ་ཡང་ན་དེ་ཙོགས་སེ་གསང་བ་བསམ་གྱིས་མི་ཁྱབ་པའི་སངས་རྒྱས་སི་གསུང་ཀ་བོ་གདུལ་བྱ་རེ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 ་ཡ་མཚམས་གདུལ་བྱ་རེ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 ་ཡ་བསྟུན་ཏེ། ཨེ་ནས་སོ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 ་གོ་ཅེས་ཚུལ་དེ་ནས་དེ་ཙོགས་སེ་གསུང་བོ་ཨེ་ནས་འཇུག་པར་བགྱི་ཟེར་ན། དེ་ཙོགས་སེ་གསུང་བོ་ཉན་ཅེས་ཆ་ཞིག་ཟེར་ཀ་ནས་སྨོན་ལམ་བཏབ་སེ་ནོག་ལེ། ཕྱོགས་གཅིག་ནས། ཡང་ཕྱོགས་གཞན་ཅིག་ནས་ད་སྟིང་མ་དཔེ་རང་རང་ཡིན་ནའང་དེ་ཙོགས་སེ་སྒོ་ནས་སྐད་སོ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 འི་སྒོ་ནས་སེམས་ཅན་ཐམས་ཅད་ལ་ཆོས་བསྟན་པའི་ནུས་པ་ཞིག་ཐོབ་ཤིག་ཞུས་སོང་། ད་སྤྱིར་བཏང་ནས་སྨོན་ལམ་བོ་ཅིག་བྱང་ཆུབ་སེམས་དཔའ་འཕགས་པ་སྒོ་ནས་ཨི་ཟུག་ཞིག་ཉམས་ལེན་མཛད་ད་ཀྱག་ཟེར་མཁན་པོ་ཕྱོགས་གཅིག་ནས་དེ་ཟུག་ཡིན་ཀྱག། ཕྱོགས་གཞན་ཅིག་ནས་ཞུས་ན་ང་ཏང་དེ་ནས་སྟིང་མ་བྱང་སེམས་འཕགས་པའི་ས་ཐོབ་སྟེ་འཕགས་ལམ་ཐོབ་སྟེ་ང་ཏང་དེ་ཙོགས་ཤིག་ང་ཏང་སྒོ་ནས་གསུང་གསང་བ་བསམ་གྱིས་མི་ཁྱབ་པ་ལ་སོགས་པའི་སངས་རྒྱས་སི་གསུང་ཁྱད་པར་ཅན་སྒོ་ནས་ཐོག་ནས་ང་ཏང་ཆོས་ཞུ་ཅེས་ཤིག་ཆ་ཞིག་ཟེར་ཀ་ནས་སྨོན་ལམ་བཏབ་ཅེས་པོ་ཕྱོགས་གཅིག་སོང་བ་ལེ། ཕྱོགས་གཉིས་ནས་ང་ཏང་དེ་ཙོགས་སེ་སངས་རྒྱས་སི་གོ་འཕང་ཐོབ་སྟེ་དེ་ནས་སེམས་ཅན་ཚང་མ་ལ་དེ་ནས་རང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 ་སྐད་ནང་འཚམས་པ་སྐད་ནང་བསྟུན་ཏེ་དེ་ནས་ཆོས་ཕུལ་ཅེས་ཤིག་ཆ་ཞིག་ཟེར་ཅིག་སྨོན་ལམ་བཏབ་དགོས་ཤེས་པོ་ཡང་དེ་ཙོགས་ཀྱི་ཁག་ཅན་ཧྲན་ཏེ་ཁག་ཅན་ཡིན་ཀྱག། ཅེས་ཞུ་ན་ད་སྐྱོད་པ་སང་སེམས་ཅན་མ་ནས་གྲངས་ཀ་མ་ནས་མེད་མཁན་ཅིག་ནོག། སེམས་ཅན་གྲངས་ལས་འདས་པ་ཞིག་ནོག་ཧ། གྲངས་དེ་མ་ནས་ཚར་ཅེས་མེད་མཁན་ཅིག་ནོག། ད་དཔེར་ན་འགྲོ་བ་རིགས་རེ་རེ་ཟེར་ན་ད་སེམས་ཅན་ནི་གྲངས་ཀ་ཟེར་ན་དཔེ་གྲངས་མེད་ཁོ་རང་ཡོད་དེ་ནོག། སྐྱོད་པ་སང་ད་སངས་རྒྱས་གཅིག་གཅིག་མ་ནས་མེད་ན་ཡང་ག་ད་སེམས་རང་རང་སངས་རྒྱས་གཅིག་གཅིག་གི་གསུང་གསུང་གི་ནང་ནས་ཡང་གསུང་གི་ཆ་ཤས་གཅིག་འདུ་བྱེད་ཐམས་ཅད་མི་རྟག་པ་ཟེར་ཀ་ནས་གསུང་གཅིག་མ་ནས་མེད་ན་ཡང་སངས་རྒྱས་གཅིག་གཅིག་ནང་ཁོང་གིས་གསུངས་པའི་གསུང་གི་ཆ་ཤས་གཅིག་གཅིག་མ་ནས་མེད་ན་ཡང་ཞུས་སོ་ནོག། དེ་ཆ་ཤས་གཅིག་གཅིག་པོ་དེ་ཙམ་ནུས་པ་ཆེན་མོ་ཡོད་ཀྱག། དེ་ཙམ་དེ་བས་ཡིན་ཅིག་གསང་བ་བསམ་གྱིས་མི་ཁྱབ་པ་ང་ཏང་བསམ་སྟེ་པའི་སེམས་མི་ན་མི་ཤོང་ཅེས་དེ་ཙམ་ཡོན་ཏན་ཆེན་མོ་ཡོད་ཀྱག། འོ་ན་ཅི་ཡོན་ཏན་ཆེན་མོ་ཡོད་ཀྱག་ཞུས་ཏེ་ནོག་ཞུ་ན། འདུ་བྱེད་ཐམས་ཅད་མི་རྟག་པ་ཞུ་མཁན་པོ་མ་ནས་མ་གསུངས་ན་ཡང་ཟེར་དོ། སྟོང་པ་ཉིད་ཅིག་སྟོང་པ་ཉིད་ལ་མོས་པ་ཡོད་མཁན་དད་པ་ཡོད་མཁན་སྟོང་པ་ཉིད་ཉན་ཅེས་སི་འདོད་པ་ཡོད་མཁན་ལས་དང་དེ་ཟུག་གི་འབྲེལ་ཏེ་ཡོད་མཁན་ཡིན་ན་དེ་ནི་སྟོང་པ་ཉིད་ཚོར་ར་ཀྱག་ལེ། མི་རྟག་པ་གོ་དགོས་མཁན་ཀུན་ན་མི་རྟག་པ་ཚོར་ར་ཀྱག་ལེ། འདུག་ག། ལམ་བདེན་གོ་དགོས་མཁན་ཀུན་ན་ལམ་བདེན་ཚོར་ར་ཀྱག། བདག་མེད་པ་གོ་དགོས་མཁན་ཀུན་ན་བདག་མེད་པ་ཚོར་ར་ཀྱག། ཡང་བདག་མེད་པ་ཡིན་ན་ཡང་སྟོང་པ་ཉིད་ཡིན་ན་ཡང་དེ་སྟོང་པ་ཉིད་དེ་ཡང་དོན་སོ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 ་གོ་དགོས་མཁན་ཀུན་ན་དོན་སོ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 ་གོ་ར་ཀྱག་ལེ། ཤོད་པ་སང་གསུང་འདུ་བྱེད་མི་རྟག་པ་ཞུ་མཁན་གཅིག་གཅིག་མ་ནས་མེད་ན་ཡང་། སེམས་ཅན་གྲངས་ལས་འདས་པའི་མདུན་ལ་ཅིག་གསུང་བ་ན་མཉམ་པོ་སེམས་ཅན་གྲངས་ལས་འདས་པའི་རང་རང་སོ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 ་ཡ་ཅིག་སོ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 ་ཚོར་ར་ཀྱག་ལེ། དཔེར་ན་ང་ཏང་འདུལ་བའི་གཞུང་ཡིན་ན། འདུལ་བའི་གཞུང་པོ་ད་སངས་རྒྱས་སི་གསུངས་ཀྱག་ལེ། སངས་རྒྱས་སི་གསུངས་ཏེ་སྟིང་ནས་སྟིང་ནས་ད་སངས་རྒྱས་སི་གསུང་པོ་ཨི་ཟུག་ཞིག་གསུང་བ་རག་ཨ་ཟུག་ཞིག་གསུང་བ་རག་ཨི་ཟུག་ཞིག་གསུང་བ་རག་ཟེར་སངས་རྒྱས་སི་གསུང་པོ་ཅིག་ཡང་ད་ཚོར་མཁན་ནི་མི་ཚོར་མཁན་ནི་གདུལ་བྱ་གུན་ནི་བསམ་མ་ནི་སངས་རྒྱས་ཨི་ཟུག་གསུངས་སོ་ནོག་ཨ་ཟུག་གསུངས་སོ་ནོག་ཨི་ཟུག་གསུངས་སོ་ནོག་ཟེར་འདུག་བྱེ་བྲག་སྡེ་པ་18་ཟེར་ཅིག་ཡང་ང་ཏང་བྱེ་བྲག་སྨྲ་བའི་ཅིག་སོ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 ་18་ཅིག་སོ་སོ་བྱུང་ཀྱག་ལེ། དེ་ནས་སངས་རྒྱས་སི་སོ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 ་བྱུང་སོ་ཀྱག། ཁོ་ནི་འགྲེལ་བ་ཨི་སངས་རྒྱས་སི་ཨི་བོ་གསུང་བ་མི་རག་ཨ་བོ་གསུང་བ་རག་ཨ་བོ་གསུང་བ་མི་རག་ཨི་བོ་གསུང་སངས་རྒྱས་ཨི་བོ་གསུངས་སོ་མ་ནོག་ཨ་བོ་གསུངས་སོ་ནོག་ཟེར་ཅིག་སོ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 ་18་ལ་སོང་སོ་ཡོད་ཀྱག། དེ་ཡིན་ན་ཡང་18་ལ་སོང་སྡོད་མཁན་ཚང་མ་སངས་རྒྱས་སི་གསུང་ཡིན་ནོག་ཟེར་དེ་ལེ། དེ་སྔན་མ་རྒྱལ་པོ་ཀྲི་ཀྲིའི་མིག་ལྟས་10་ཡིན་ན་11་ཡིན་ན་གཅིག་ཟ་ནས། ཅིག་རས་ཤིག་ད་ང་ཏན་ཏན་ཅིག་ཨི་ཟུག་ཞིག་མི་རག། ཕལ་ཆེར་ཨི་ཟུག་ཞིག་ཡིན་དེ་ཡོད། རས་ཆེན་མོ་ཅིག་ང་ཏང་ཕྱོགས་མང་པོ་ཞིག་ནས་པིའུ་མ་ནས་པིའུ་ང་ཏང་ཕྱོགས་མང་པོ་ཞིག་ནས་ཅིག་འཐེན་ན་མཉམ་པོ་རས་པོ་ཅིག་ཆུན་ཆུན་ཆུན་འདུག་ག་ལེ། རེའུ་ཆུན་ཆུན་18་ལ་ཡ་ཆད་སོང་ཀྱག་ཟེར་ཏེ། དེ་ནི་18་ལ་ཆད་དེ་དེ་ནི་པིའུ་ཚང་མའི་ལག་པ་ཆུན་ཆུན་ཆུན་སླེབས་སོང་ཀྱག་སྟེ། ལག་པའི་ནང་ཅིག་སླེབས་ཟ་ནས་མཉམ་པོ་ཡང་རས་མ་ནས་ཅིག་ མ་ཆད་མཁན་སོ་མ་སོ་མ་ཞིག་18་ཅིག་མི་ཚང་མའི་ལག་པ་ལ་ལེབས་མཁན་ནི་དེ་ཟུག་ཞིག་མི་དེ་ཐོན་ཀྱག། དེ་ནས་སྟིང་ནས་སངས་རྒྱས་ལ་དྲིས་ན་མཉམ་པོ་དེ་ནས་བདག་ཅག་གི་སྟོན་པ་ཤཱཀྱ་ཐུབ་པའི་དུས་ལ་བྱེ་བྲག་སྡེ་བ་18་ཟེར་མཁན་ཅིག་བྱུང་བ་ནོག། དེ་དེ་ན་ཁོང་ནས་བསམ་པའོ་ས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 ོ་ཡོད་ན་ཡང་ཁོང་ནས་འགྲིག་འབྲེལ་བ་རྒྱབ་སྟངས་པོ་ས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 ོ་བཀྲོལ་རྒྱབ་ས་རྒྱབ་ཚུལ་པོ་ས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 ོ་ཡོད་ན་ཡང་དེ་ནས་ཁོང་སོ་སོ་ཡོད་ན་ཡང་དེ་ནས་དེ་ཚང་མ་སངས་རྒྱས་སི་གསུང་ཡིན་མཁན་ཅིག། དེ་ཚང་མ་སངས་རྒྱས་སི་གསུང་ནང་མི་འགལ་མཁན་ཅིག། འོ་དེ་ཟུག་ཞིག་བྱུང་བ་ནོག་ཟེར་མཁན་ཅིག་རྒྱལ་པོ་ཁྲི་ཁྲི་མིག་ཐེ་ཅིག་དེ་ཟུག་ཡིན། འོ་དོ་འོ་དོ་ཡིན་དེ་ཡོད། ད་སྤེ་ར་ཏོག་དོན་དོན་དག་ཏོག་དོན་ནི་ཅི་ཞུ་དོན་ཞུ་ན་བདེན་པ་ཁོ་ར་སངས་རྒྱས་སི་གཅིག་གཅིག་མ་ནས་མ་གསུངས་ནའང་ཁོ་རང་སེམས་ཅན་སོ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 ་གཅིག་སོ་གཅིག་ཁམས་ནང་མོས་པ་སོ་སོ་ཡོད། བག་ཆགས་སོ་སོ་ཡོད་པ་སང་ཁ་ཅིག་ཨིའུ་ཅིག་བཤད་ན་མ་ཧ་གོ་བ་ཅིག། ཁ་ཅིག་ཨའུ་བཤད་ན་མ་ཧ་གོ་བ་ཅིག། ཁ་ཅིག་སོ་སོ་ཡང་ཨི་ཟུག་དཔེ་ཞིག་ཟེར་ན་དཔེར་ན་ཞིང་པ་པ་གོ་ན་ཞིང་པ་པ་ནང་འབྲེལ་ཏེ་དཔེ་ཞིག་བོར་ན་ཧ་མ་གོ་ཅེས་འདུག་ག་ལེ། དག་སང་ང་དང་ཡང་ཡང་ཡང་སྤ་ཟེར་མཁན་ཅིག། དག་སང་ང་དང་ཀྲི་ཀེཊ་ཟེར་མཁན་ཅིག་དེ་ཟུག་ཞིག་ཡིན་ན་ཡང་དེ་དེ་ཟུག་ནང་འབྲེལ་ཏེ་དཔེ་ཞིག་བོར་ན་ཡང་མགྱོགས་སེ་ཧ་གོ་མཁན་ཅིག། སེམས་མེད་ན་མ་འདུག་ཅེས་ད་ཕ་རག་ཆོག་མཁན་ཅིག། ཡང་ཁར་ཇི་དཔེ་ཁར་ཇི་ཅོ་མཁན་ཅིག་ཡིན་ན། མ་མ་བྱན་ཙོགས་ཤིག་དེ་ཟུག་ཞིག་ཡིན་ན་ཡང་ཁོ་རང་ཁར་ཇི་ནང་འབྲེལ་ཏེ་དཔེ་ཞིག་བོར་ན་དེ་འོ་ཅིག་མ་ཧ་གོ་ཅེས་ཤིག་འདུག་ག་ལེ། འོ་དེ་དེ་ན་ཙོགས་ལ་ཡང་ང་དང་ག་རི་སལ་མཁན་ཅིག་ཡིན་ན་ཡང་ཅིག་ག་རི་ནང་འབྲེལ་ཏེ་དཔེ་ཞིག་བོར་ན་ཡང་ཅིག་མ་ཧ་གོ་ཅིག། འོ་དེ་ཙོགས་སུ་ཡོང་སྐྱོད་པ་སང་གསུང་གཅིག་ཡིན་ནང་ད། ཨ་ངོ་ཅོག་གི་སྐྱེ་བ་སྔན་མ་ནས་སྔན་མ་སུ་བ་ཀ་བའི་ཆོ་ག་བག་ཆགས་ཡོད་ད་སུ་མི་ཕལ་པ་ཞིག་གི་དགེ་རྒན་པོ་ཁེ་དེ་ན་གལ་ཏེ་ཕལ་པ་ཞིག་ཡིན་ན་དེ་ནི་ཧ་གོ་ཅེས་མ་ན་དཀགས་པོ་ན་ལེ། ཨ་མི་བ་ཀ་ཟུག་ཆོས་ཤིག་ག་བག་ཆགས་པོ་མ་ཡོད། ཨ་མི་བ་ཀ་ཟུག་ཞིག་ཆོས་ཤིག་བཤད་ན་ཧ་གོ་ཅེས་སེ་ཁོ་སྐྱེ་བ་སྔན་མ་ན་སྔན་མ་ན་ཀ་ཟུག་ཞིག་སློབ་སྦྱོང་བཅོས་ཏེ་ཡོད། ཀ་ཟུག་ཞིག་ནང་འབྲེལ་ཏེ་ཡོད། དེ་ཧ་གོ་ཅེས་མ་ན་ཧ་གོ་ཅེས་མ་ན་དཀགས་པོ་ནོག་ལེ། གལ་ཏེ་དགེ་རྒན་པོ་སངས་རྒྱས་མ་ན་ཕལ་པ་ཞིག་ན་དེ་མ་དཀགས་པོ་ནོག་ལེ། སྐྱོད་པ་སང་ཕྱོགས་གཅིག་ནས་འོ་དོ་ནོག་པ་ཡ། སངས་རྒྱས་སི་གསུང་པོ་དང་དེ་ཡང་ཡོད་ཀྱག། སངས་རྒྱས་སི་བཀའ་འགྱུར་དེ་བཀའ་འགྱུར་པོ་ཚང་མ་ཡོད་ཀྱག། བཀའ་འགྱུར་འགྲེལ་བ་ཚང་མ་ཡོད་ཀྱག་ད་ཡིན་ན་ཡང་། དང་དེ་ན་དགེ་བཤེས་ཤིག་ག་གང་ད་བཀའ་འགྱུར་དོན་པོ་ཚང་མ་ཞིག་མཁྱེན་ན་ཡོད་ན་ཡིན་ནའང་གལ་ཏེ་དགེ་བཤེས་པོ་སངས་རྒྱས་དང་བྱང་ཆུབ་སེམས་དཔའི་རྣམ་སྤྲུལ་ཙོགས་ཤིག་མ་ན་ལ། དགེ་རྒན་ཕལ་པ་ཞིག་ཡིན་ན། ཨི་ཟུག་ཞིག་ཡིན་ཕལ་པ་ཞིག་ཡིན་ད་དགེ་རྒན་ཕལ་པ་ཞིག་ཡིན་ན་སངས་རྒྱས་དང་བྱང་ཆུབ་སེམས་དཔའ་ཙོགས་ཤིག་མ་ན་ལ་དགེ་དགེ་རྒན་ཕལ་པ་ཞིག་ཡིན་ན། གསུང་ཅེས་པོ་སངས་རྒྱས་སི་གསུང་དེ་ན་བོ་ཁོ་རང་བོ་གསུངས་ཏེ་ཡིན་ན་ཡང་། སེམས་ཅན་ལ་ཕན་ཐོགས་ཅེས་ཟེར་ན་སངས་རྒྱས་སི་གསུང་ང་ཙོགས་དང་དེ་ཧྲན་ཏེ་ཕ་རག་ཀ་ཟུག་གི་སོང་དོ་ནོག་ཞུ་ན་ཕྱོགས་གཅིག་ནས་བཤད་ན། སངས་རྒྱས་སི་གསུང་ང་ན་མཉམ་པོ་སངས་རྒྱས་སི་གདུལ་བྱ་ལ་ལྟས་ཏེ། འདུག་ལ་གདུལ་བྱའི་ཁམས་ནང་མོས་པ་བག་ཆགས་ག་ཟུག་ཞིག་འདུག། ཁམས་ག་ཟུག་ཞིག་འདུག། རིག་པ་ག་ཟུག་ཞིག་འདུག། བསམ་པ་ག་ཟུག་ཞིག་འདུག་འདུག་ག་ལེ། མི་ཕལ་པ་ཞིག་ན་ཨ་ངོ་ཆོག་རིག་པ་ཅི་ཡོད། ཨ་ངོ་ཆོག་སྐྱེ་བ་སྔན་མ་སྔན་མ་ནས་བག་ཆགས་ཅིག་བོར་ཏེ་ཡོད། ཁོའི་བསམ་པ་ག་ཟུག་ཞིག་ཡོད། ཁོ་ག་ཟུག་ཞིག་ཆོས་ལ་མོས་པ་ཡོད། དེ་ཟུག་ཧ་གོ་ཅིག་དཀགས་པོ་ནོག་ལེ། ཤོད་པ་སང་དེ་བའི་ཆ་ནས་ཡ་ང་དང་སེམས་ཅན་ནི་དོན་ཅིག་བཅོ་ཡིན་བསམ་ན་སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་བཅུག་ཡིན་བསམ་ན་དེ་བདེན་པ་ཁོ་རང་སངས་རྒྱས་སུ་གོ་འཕང་ཐོབ་དགོས་ཤེས་ཧ་ལས་པའི་ཁག་ཁག་ཅན་གྱུར་ཏེ་ཡོང་དགོས་ཤེས་སི་རྒྱུ་མཚན་ཅི་ཞིག་གོ་དོན་ནོག་ལེ། སངས་རྒྱས་སི་གོ་འཕང་ཐོབ་ན་དེ་ནི་གསུང་གཅིག་གཅིག་མ་ནས་ཚིག་གཅིག་མ་ནས་མ་གསུངས་ན་ཡང་སེམས་ཅན་ཚང་མས་ཁོ་ན་རང་རང་རེ་བ་བསྐང་ཐུབ་ཅེས་སི་དེ་ནི་ཆོས་དེ་ཟུག་ཞིག་ན་གསུང་ཐུབ་པ་ཐུབ་པ་ཀྱག་ལེ། སྤེ་ར་གཅིག། གཉིས་ནི་སེམས་ཅན་ལ་ཡང་གསུང་ཅེས་པོའང་དེ་ནི་སེམས་ཅན་རེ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 ་གསུང་བ་ན་མཉམ་པོ་དེ་ནི་ཨི་ཀ་ཟུག་ཞིག་སྤེ་ཞིག་བོར་ཏེ་ཀ་ཟུག་དོན་དག་ཞིག་ཀ་ཆོས་པོ་ཟེར་ན་ཨི་སེམས་མེད་མ་ཕན་ནོག། དེ་བོ་ཅིག་ཚང་མ་ཞིག་མཁྱེན་པ་སང་། དེ་བོ་ནང་ནང་བཞིན་དེ་བོ་ནང་ཨི་ཟུག་དེ་བོ་ནང་བཞིན་ནས་ང་དང་སངས་རྒྱས་སི་དེ་ཟུག་གསུང་ཐུབ་ཅེས་ཤིག་ཡོང་བ་ཀྱག་ལེ། ད་གསུངས་པ་སང་དེ་རིང་དེ་ཟུག་ཞིག་ཡིན། ཚང་མ་ལ་ཇུ་ལེ། ཐུགས་རྗེ་ཆེ།